እብ የፋጥን ወሓሪ ዋዳም ሴማ ኢዳኒ እብ የፋጥን ወሓሪ ዓመይ ካሊ ኣና ግልየ ምካሪ እምበል ሞላት ለጫሪ። ሓያት ድንያ ሕበር ትሓይስ ረዳት ሓዘዎ ርድዋ ቲላ ናይ ፈራ ሄራረይ ለሓቕ ፈተዎ ኣማ እለ ኣፍካር ባኒ ጻንሕ ምነ ባኒ ሓቲ ሆይ ደሌቶ ዓሜ ካኒ ኣና ግልየ ምካሪ ኣና። ሞላል ሓባል ዓንከቦት ይባልሑ እብ እዴ ሻሙነ ደሚርቱ ዲብ ኣስራር እብ ልሰቴ ውሒዝ ሓቴ ገበዩ ምዶል ደራግ ልትዓዴ ሻሜ እምር ስለሉ ምን መርበዩ ይበዴ። ኣና ምን እገሜ ብድሆየ ወምን እገሜ ልቦየ ኣና ምን ማሓሬ ወምን እትሓሬ ዲባናየ ምራን መትለደ ገሬ ፍቱያም መሽረፈት ተስዮም ኡቡያም ጋድም ይከፍዮም ኣከይ መቕረሕ ተልዮም። ኣና እትለ ቤት ምስልኩም ወሰለምኩም ኣዳ ነብር፣ ምስል ኣከሪት ወሓሻይል ነብር ሓይሰኒ። ይባ ምሰል ትብል ሓሰብካ። እሎም ኣድ ኣዳህላ፣ ሓቆላ ኣከይለ መቕርሕ ናይላ ሓውሆም ገለ ደለይክዮም ኮፍ ኣሎ። ኣድ ኣዳህላ ሓለቶም ሰኒ ስድት ህሌት ምሕረት። ይባ ኣፈይ ተኣዝሞም እኔ። ኣመል ቅስመጨ ግትሃደይቱ ቤለኩም ማሚ። ኣፈርሒ ተብሕቱኒ። ስምዒኒ። እሎም ደኳትራ ወትጃር ሰብ ካርጅ ሐወይ ትሀጀኪኒ፣ መን ክትትሀደይ ትሓዝለኪ? ኣቡካ ምን ማለ ኣዋይኑ ዓጅብየ ይላኒ። ክበል ድለዩ። እንተይ ማሞ ዴናኪ። ኣብየ ግድም ሸቐላት እዮም ኣንበተዩ። ኣምዕል በኪተት ኣብየ ነራ ይትለውላድ እዩ። ወሚት ኣስዋትኩም ክኒ ምን ወቃለ ደሓን ህለየኩም ኣነ ሻቀልኩ ክባ መጸከወኩም። ዓበ ትሻቀል ምሕረት ሕጂ። ግዋረ እምበል ግልል ኣልሓዙ። ያ ከኣላፍ መጃኒን ዲቡ መጾ ጀነነውና። እሉ በሽቕል እዩ እኮ። ረቢ ልግባ ዲቡ ለሽቕል ለሽቕል ድካን ጀማል ወልየ ትቐድር ኣላ። ተልፈት ፍዛሃል ኢዴኒ። ተልፈት ተልፈት እቲ በሊ። እሉ ኩሉ ኣሽቃላት ኣዋልዶታት ይኮን ሸቅየል ሃላ። እሉ ኩሉ መሻክል እምበል ብሰበብ ኣብየ ኖራይ ኩርያ መቱሌና። ኣነ ምን መይት ያተስልቱ። ከገድም ዓባይ ሓቆ መጸት ሰቲር ምን ኣውዱ። ጀማል ጠርዝ ወካሊ ጠርዝ ለመጹ ምን ዓለማሚ። ጠርዝ ምን ሃቤኩም ይኮን ጠረስኩሙ። ጀማል ኸይሩ ጸርስ ኣኖብሃለ ገድኡ። ከምን ኢደት የልካና። ላማ ዓጀለት እላታ መትከስልብ ገበ ዲባ ክንዳ ሓድጋታ ገይሰት። ዛቱ ለዓጀለት እላታ ትል ኩሉ መሻክል ኣትየተና። ኣላ ይንዓላ። ምጋ ከመን ሱራያ፣ ወክነ ወዴካ። ሳብሪን ሕቸይ ሰማዕክያ? እላ ዓጀለት ኩሉ ርእሱ ግሊ ረኣያ ሓዘይኒ ቤለት። ዋና ምስላ ኣለይኩ። ኣማንኩም ቱ ዓጀለት ብሰበባእታ። ሕናድ እንደ ሰናእታ ላይበሃል ኣምበል ዓልና እንዲኢኮን ክናማ ኣምሰልናሃ። ሓጺን ሄነ እፍ ሚቡ። ለማዕግባይ ለሃይባያቱ። ሚቱ ክና? ክና ረሽወታ። ምን እላ ኣምዕል ለላ ዓጀለት ሃባያ ዕንከረ ዲበ ከግል ወልዶ ሓዘያ። ምስል ኣብየ ክምሰል ባእሰው ምቤለዩ ተኣምሪ? እሉ ኩሉ ለሃብኮካ ቱማላት ወላ በላዕካሁ ብለሱ ቸ ቤለዩ። ምን ቤለይካታ? ኣቡካ ለተሃገ ምስልካ ምን ይዓላ? ኖሪት ሕቸ ሰለተኒ። ዲብ ልተሓፋፈኖ ሰበት ሰምዓቶም። ዋና ህግ ተራእይኒ ቲማ። እሉ ኩሉ ማላት ብዕጡፍ ይበለስኩቱ ምን ገቢ መንሱር ያና። ደሓን ኣዘየዲ። ረቦ ኣቡካ ለጅማዕ ዲብ ናሕልቢ። ደሓን ቲማ። ደሓንቱ። ኣብሽርኪ። ኢንሻኣላህ። ሳብሪን፣ ኮፍ ሌክ። ተማም፣ ኣልሓምዱሊላህ። መድረሰት ኮፍ ጸንሐተኪ። ተማም። ከላስ፣ ድራህቲ ሓልፈት ክሌት፣ ምነ ስነንኪ ክቴባ። ወከም ተዕሪ ውደይ። መደረሲን እግል ስደውኩ ኩሎም ዱልያም ህለው። ሕናመ አይነ ሰዳይት ዶል ተሓዚ ምኔና ህሌና እግልኪ። ኣረ እንተ ማሻት ሰበት እንቲ ግታዕሪ ተሓልፈት ክሌት ኣለቡ። ከም ማለት ኣምሪ ቅያብ በዲር ይዓላኪ ወእዜመ ቅያብ ይንሓዘ ምንኪ። ወዘ ፈስልካ ዓሪ። ኣብሽርኪ። شكرا أستاذ. مع السلامة. ኣላ፣ ምስኪና ኣዳላ። እኔ አሁን ርኢ ሌኮን ማለት። ሰላም ሸቅል ሀይ ኢደሌናሁ። እንዲኮን ወራይ ላቱ ሰኒ መወደዮ። ምስኪናይ። ምን ኩሉ ሄኒ ለወለት አጣሎ ምስኪነቲ። ወለት ትብሊ ሌኪ ይማ። አቴት ማሙ መድረሰት። ወአናመ ለትትቀደረኒ እንሻላ ኩሉ እግል እስደያቱ። አቅበለት በልክ መድረሰት? አቅበለት፣ አቅበለት። ማሻአላህ፣ ተባረከላህ። ተቀብል ሌጠ። ዮም ዓመት እጃዘት ተሐለፈኒ ኢኮን። በስ ዐሬት ላ ተዐሬ ወለት ፈጃቢት። መድረሰት አመት ጃኢዘት። አሰናይ ለመድረሰት ኢዓረደት ኢትብሎ? ኢዓረደት ትብሊ ሌኪ? አወል ማ ምጽእ ቤለት ለመደረሲን ኩሎም ሰጀዐዋ። ወሐረ ለደረሰ ለምስላ ለዐለው ከማን ለሓልፋ ለዐለ ኩሉ ክቱቡ እግል ሀሎ። ዐጀብ፣ ረቢ ልባርኩም እንሻአላህ። ረቢ ልባርኩም። ያ ጀማዐት አልኼር፣ ወለት ክነ ፈዳቢት ወመስተቅበል ለባ፣ ክነ ግቲዳ ጀሪመት ቱ። አበለ፣ አበ ጀሪመት ቱ። ምስኪናይ አዳለ። ሙሽ እተ መክተብ እንደ ትላከው ቅራመት ወደው እት ቤለው? አይዋ፣ ለቅራመት ለዋ ዲበ ግልስ ዶይ ዲብ ኖራይ ሑ ከም ጌሳ፣ ኖራይ ሑ እብ ገጽ እኩይ ከበተዩ። ኖራይ ላቲ ሆዴክ እናስ በኪት ኢኮን። አነ ልቤለ ትግበእ ልብል። ብዕድ ረአይ ወስማዕ ሑድ ብዳ አለቡ። አለቡ፣ አለቡ ማንኪት ወላሂ። አዜ ናድየ ወለቼ፣ እለ ሳብሪን፣ ስደየ፣ አምበሌኪ ስደየ ለባይ። ጠዋሊ፣ ጠዋሊ እባ ምሽክለት አለቡ። አናመ ትስእለተ ህሌኮ። ግሩም፣ ግሩም። ተፈደል፣ ተፈደል። ጥበጠ፣ ጥበጠ። ሚ ቱ ደሐን በሎ፣ አፎ በይንኩም ሐሰብኩም? ሚ መጸት? ሚ ገአኮ ቤለኪ? ምስልኩም ደሐን ህሌት? ሕነ ሚ ወዴነ? ህዳይ ቀዳም ምን ፈሽል፣ ህዳይ ሓር መጽእ። ወመን ቱ እብ ህዳይ ሽውቁል ሀለ ቤሌኪ? ሐቆ አዜ፣ ሲረት ናይ እለ ህዳይ ትርፍዒ የብለኪ እሊ። አና እተ ርሕኩም ፈራኩ፣ ሕማም በዲርኩም ደግሴኩም ኢልግበእ እንዴ እምቤት እንዲኮን፣ ደሐን ቱ አዘምነ ምንኩም። ለሃከ ከምን ለሀ ተአከ ጸብጠተኒ። ጀማልመ ድካን አቅብል ምን እምቤሎ፣ ለምስሉ ሸቄ ህሌኮ በዐል ድካን ናይ ክለ ሰነት እትፋቅየት ዲብ ቀደም መሕከመት ፈረምኮ ቤሌኒ። እትፋቅየት? ሐው እግል ልፍገር ሐዘ በህለት ቱ? ውዕል ሳምዐት እንቲ? አይወ ሳምዐት አነ፣ እለ ዲብ ሽቅል ለወድወ ኢኮን። አይወ። እብሊ እትፋቅየት እሊ፣ ጀማል ለድካን እንደ አዝመ ምኑ እግል ልምጸአነ ኢቀድር። ወለ ድካነ ሚ ልግበእ? መን እግል ልሽቂ ዲቡ ቀድር? ቀደርኮ ምን ገብእ ኖሼ ትገሰት ወኢሰረተ እንገፍሉ። እለ አደምዕል ጸላም ተ። ውላድነ ድካን ጸሩ ለዐምሩ፣ ድካንነ ልትገፈል፣ ስምዕት ኢኮን ውርኢት። ግድም ምን ኢበል፣ በዲር ላቱ አምሰልነ። አዜ ኖስኩም ቱ። እሊ ጅና፣ እመልደ ግሩሽ ለመጽእ ዲብኩም ከም ይዐለ ኖስኩም ዳገምኩም። አዘ ተሐይስ። አሀ መንሱራ ወልዬ፣ ከበር ሚ ብካ? ይማ፣ ሕና ከለጥና። ሚ ከለጥና? ክል አብየ ዐንዶም ወአብየ ሳልም በዲር ግነስሎም ዐለት እግልና። አስአልናሆም ማሚ? ይማ ሐር ቱ አሰልናሆም። ወአዜ አብየ ዐንዶም ከበር ናይ አብየ ራክብ እላ። ለአምዕል ለበደያተ አሰቦሕ እታ ሙፋርለ አውቶቡስ ትረአ ቤለው። ክባ ጌሰ ቤለ ባራት ጌሰ። ከበር ገሌ ሀቤካ? ሚ ቤሌካ? ወላሂ አብየ ዐንዶም እለ ሐድጋ አለቡ። አስክ ምን አስመረ እንደ ፈግረ ፈተሻ። ወአዜ ይማ ለሀሌት እግልና ሐል ሚ ታ ተአምሪ? ፖሊስ እግል ነስእል ቱ። ወእለ ሐብሬ አብየ ዐንዶም ሀቤናታ ለሀላ እግል ነስእሎም ቱ። ከላስ ጽንሐኒ ብላየ እግል በስ ምስል እግል ንጊስ። ኖራይ አምዕል ተክምስምሳ ሐተ እንደ ኢለመጽእ፣ ሕነ ውህቱ እንደ ትዋጅሀነ እለ ወለት ሐቀ ነአርትዐ። ብእሰ ኬን ዲብ ዐሰብ ለፈተ ወለት። አማንካቱ ተአከርነ ዛቱ። መስኪነት ወለት። ጾር አድሐሙሃ ኢኮን ገብአት። ህዳይ ቀስብ አክረቱ ክናቱ። እዘ በስ ለአርትዐ ወትቀድአ ምን ገብእ፣ ለመርዓዊ ኖሱ ምን ዐሰብ ልምጸእ ወዲብ እሊ መሕበር ልሕደር። ከላስ፣ ተለፉን ሊደ ዲቡ ወአተምጽ ሊበሉ። ላ፣ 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 አነ ኖሼ እተስእሉ ቱ። ኖራይ ተለፉን ኢወደ ወኢልትላከዩ። ዛቱ ከበረ ህዳዩ ክምሰል ሰምዐ ስዱም ህለ። በስ እለ ሊደ። ጀማልመ ተለፉን ሊደ ዲቡ ከምጽእ ሊበሉ። ከላስ፣ እለ ሊደ። ይማ፣ ተአከርኪ ምኒነ። ዋይ፣ መንሱራይ ወልዬ፣ ዲብ አክሪ ኩሉ ብላየ በደምዬ። ሰላም ዐለይኩም እማ። መርሐባ፣ አዋልድ መጸክን? አይወ። ሳብሪን ወለቼ፣ አዜ አነ ወመንሱር ሑኪ፣ እንደ ግስና ገና አቅብልቱ ምሽዌረቲት ህሌት እግልና። አዘ እንትን ጸብሐ ሰኒ። ይማ፣ አብየ ኢመጽአ? ህቱ አየ ጌሰ? ከረን ጌሰ? አይዋ፣ ከረን ጋይስ ህላ። ሙሽ እንተ ዐካት ትፈቲ? ምን ከረን ዐካት እግል አምጽእ እግልኪ ቱ። ይማ፣ ከረን እምበል ፉል ዐካት በ? እተ ጅነ ወጅን ዐካት። ዳለ ጌሰ በስ ዐካት አምጽእ እግልዬ ትብሉ። ቸኮላታመ እምበል ትብል ዐለት። አዜ አዝመት ምኑ እንዲኢኮን። ቸኮላታ ሰናይ ትረሰዐቱ። አብዮ ኖራ ቸኳላታ እንዳብልዓያ፣ ሓደ እግል ወሌ እግል ህዳይ ሀቡኒ ታ ልብል። ምርወት አቡኩም ኖራይማ፣ ዳልያማ ሌና ይኮ። ግራ እላ፣ ምስሉ ለልትላሰግ ይሃላ። ይማ፣ እላ ዐጀለት አብዮ ኖራይ እግልሚ ይሀብኩሞታ። መንሱራ ይሕዮ ሐሰብ ከሀቦታ። ወሐሬ ሄኒ ባካ እግል መንሱራ ሰላም ትብላ። ትተርጀግሌክ ሙሽ? ረቢ ኢልና ስራ ፈታኒት እላ ክብርት። ወሐሬ እንት ለዐጀለት ይትቅረብሃን ኮይስ? ይማ፣ አራሕ ሰዓት 8 ዲብ ሰነ፣ ሰነ፣ ሰነ ለብላየ ባድመ ይሃላ። ስምዓና ዓንዱ፣ እሎም ዐድ ኖራይ ልያም ሊሸበብናሆም፣ አፎ ኢሸብቦም። አማንካ ቱ ሳልም ሐውይ፣ አናማ እላ እብል ዐልኩ። አይወ፣ ጄራን ሰኒ ውዑይ ወሰኒ ማሲ፣ ወከፎ ህዬ ከፈቀድ ይኮነ ሐዚ። ዲብ መሕገዞም ከማን ንሻረክ አለግና። አነ ሕና ንሓይሽ ምን ዐድ አዳለ። ወህቱ ኖራይ፣ ለድካኑ ደብአዩ ቤለው። ከይፍ ይደብኡኒ። ሐቆ ጀማል ጠርደ ምኑ ልደባእ። ጀማል ርኤካ ምስል ዘባይን ዕላቀቱ ግሩም ዐለት። ህቱት ዱካን በዐል ሰኒ ጸብጠዩ ምን ገብእ፣ ፈልስ ገይስ። ፈልስ? ዱካን ዐድ ኖራይ ሊኮን ፈለሳ? አ? እዚ ኩሉ አዳም ሕድ ካይድ ዲቡ ይዐለ አደሻለ። ይላኒ፣ ይላኒ ወላሂ። አማንካ ቱ። ሐቴ ምዕል ጀማል ለሀላ መስሌኒ። ከህሙል ዲብ አነ። እግል አትጋዴ ምን ሸከፍኮ እቱ። አይወ። ወለት ኖራይ ህታ ጸንሐተኒ። አወ፣ ስሚለ ወለት ሸይጣን ረጂም። ወለት ረዚለት ግለት አደብ ጸንሐተከ። አሃ፣ ወሐሬ? ሐር ለሐዝዮ ሓጃት ለዛቤ ምን አትቃመትኮ። አሃ። ይባ፣ ዛመ ብገብእ ዛበ። አሃ። ወምን ኢትዛበ፣ አሃ። ገበይከ ጭረው። አሃ። እሊ ማረ ሶሪ ኮን ኢትብለኒ። ላ ኢላሃ ኢለላህ፣ ሱብሓነላህ። እሊ ረስሚ፣ ረስሚ በሊሳት በስ። አዳም ወለ በጫረመና ለኸልባት። ይወጠረመና። ከላስ ከምስል አብለካ ለህሌኩ ጠርዘተኒ። በስ። ወለት ሰኒ ከልም ረኤኩ። ወለት ከልም። ረቢ ለክርአ አላ ወለትላ። ረቢ ለክርአ። አብል ሓለትለ ድካን ዐድ ኖራይ ሐቆ ጀማል ጠርዘው ምኑ። በስ ደመ ርኢቱ። ከምሰል የህለ ገብእ በስ የህለን። ድካን አዳም ሰኒ ይጸብጠዮ ምን ገብእ ድካን ይገብእ። አይወ። ፈልስ ገይስ ወአከረቱ ልደባእ። ፈልስ ሰኒ ሌከ። ፈልስ ወላሂ። አነ ስምዓና አንዱ። አሃ። እሎም ዐድ አዳላ ምን ይሆኑ ሸበቡ መስለክ? ፈጅር አሱብሕ። ፈጅር አሱብሕ። አሱብሕ። ኸላስ። አነ ምን ቤት ገልጽ አካቱ ወንተ ተለጠናል። ሰኒ። መርሐባ። ሀለው፣ ክርን ልኡልን ፈተ ሰማዕና። مرحبا جيمي، كيف الحال؟ يا غايب السنين بلكا ولا كيف؟ አና እምበር ሰፈላልኪ ግሩም ህሌኮ። ወንቲ ሚቲ ተተስሊ? እየተ ተዓግብ ህሌካ። እንተ ዓመት ዓበ ህሌካ መስለኒ። ተዓበ ህሌካ ትበይ? ዕብ ለህላቱ። ወከፎ ህሌኪ? አና እብ ሰፈላልኪ ዲብ ሓለት ይህሌኮ። ወላሂ ተማም አልሐምዱሊላህ። እብ አማን ሰፍለልከኒ? አይዋ፣ እብ አማን ሐቆ ሐዜኪ ልብዬ ወክለ ዕንቼ እንቲ ትማሚ። ልብዬ ወክለ ዕንቼ ቤልካ። እንተ ሐቆ ለቤልካ አነ ምግሊ ይበልቱ። ኩሉ ድድና ለዐለ አቃይድ ህዬ ኖሱ ልትባተክ ሀላ። እሊ ህዬ ባርህ ግባእ ወድ ገበይ ስከብ ቤለው ኢኮን። ሕና ምን ፍቱ ወኬን ምን ሰረቅና? ደሐን ቱ ላመ ሰናይ እብ ደቅብ ፈግረት ምንከ። ወበዲር ህዬ እብ ደቅብ ፈግሮ ይዐልኮ። በዲር ላተ ዶል ረድ አቡዬ እግል አትምምቱ ትብል ወዶል መሰምስ ተአበዝሕ ዐልከ። ወዱካንከ ለጀዲድ ሄን እኮ ሀላ። ዱካን ሐዲስ ማሻአላህ ተማም ሀላ። ሐርገ ተስድ ዲብኪት በስ። የላ ቻው ቻው። ምን ምዶል ቤት ማጽእ ኢኮን? ወንቱም እግል ቦሊስ ሐበርኩም? ይሐበርናኒ። ሕና አዜ ድንጽናሕ እምቤ። ወዲበ ዱሂና ዲብ ነአተስል ዐል። አዘ ላኪን በስ ይሀለ ክም ቤለውና ዲብኩም መጽአና። መን ልቡሉ? አዳለ ሳልሕ ልቡሉ። ምን ቤት እንደ ፈግር ዲብ እዴሁ አይ ሺ ምጻብጥ ዐለ። እተ ዐረብየት ሐቤላ ዐለ ወኢጸንሔና። ወቶቤኮ ምስሉ ጋይስ እቡ ኢልግባእ። ሐብል ትበይ? እምበል ሐብል ዲብ እዴሁ አይ ሺ መዐለ። ወላ ሐተ ናሲ ኢኮኒ። ላመ ሐብል ህቱ ነስአዩ ምብዕድ ኢደሌና። ላኪን በሻካክና። ኮይስ፣ እሊ ለሐብል ለትቢሉ ለህሌኪ አክል አይ ረይምቱ ከም ምትር ገብእ? 2 ምትር ገብእ። ልልአሰፍ መረ ተአኸርኩም፣ አጊድ እግል ተሐብሮ ዐለ እግልኩም። ሕነ እተ ድህነ ጋይስ ኢለህለ ፈርሐና። አዘ ላኪን በስ ተሐለልና ከመጽአና። ደሐን ምሽክለት ኢኮን፣ አዘ ለሐብሬ ኩሉ ለለትሐዜ ናስአሙ ሰበት ህሌና ምሽክለት ኢኮን። አዘ እንቱም ተለፎንኩም ሀቡኒ በስ። 07። 07። 60። 60። خلاص، مشكلة يكون هذا الحبرة كله مسنا ثبت هلا، أي شيء جديد هلا من قبل إذا اتصلنا قلنا نسألكم. مرحبا، شكرا. مرحبا. ድኳን ሓዲስ ሖኪ ናይ እግሉ ድየ ሓስብ ኣላ። ምን ትብል ጂሚ? ናይካ፣ ናይካ። ላላ፣ ናይ ይኹን ናይኪ። ከእጃሩ ይቀለ ዲብካ? ግሩሽ ስሉፍ እሌኮ። ዓብደልዓዚዝማ ገሌታ እግል ሳዕደካ ትቤለኒ። ምሽክለት ኣለቡ። ኣይዋ። ከአናማ እግል ሳህም ዲቡ ለትሐዝያ ፊት እስለኒ። እንቲ ኣዘ እግል ትሳህሙት እንዴ ገብእ፣ ለድኳን እግል ትሽቀይቱ ትማሚ። ደሓን ኣዘይዲ ሽቁል ለተበጽሓና ገበይ እግለ ነጥፈ። ደሓን ትቤልከኩም ማሚ። ከላስ ኣዚ በስ። ቻው፣ ቻው፣ مع السلامة። ከላስ ኮይስ። ቻው። መንሱር ወልየ፣ ዲብ አቡከ ጃብር እትስል። ሄሎ። ሄሎ፣ አብየ ጃብር። አና ቱ፣ አና መንሱር ወድ አዳላ። ሃ መንሱር፣ ማን ለይኩም? ደሓንቱ። አብየ እባ ጅሀትኩም ማጽእቱ። ኢፋሉ አባይ ርእያም ይህነ። ደሓንቱ፣ ደሓንቱ። አብየ እባ ለዓላ እግሉ ድቁጣት እትሙም ኣተ ዓላ ወሓሬ። አሰቦሕት ምስካቢ አጽበሓ። አክለ ይዋዳላ። ማለ ላሊቱ። ላ ሐውላ ወላ ቁወተ እላ ብላህ። ከሙ ረክበተኩም ኢተእስሉነ? አዘ ምትወዱ መስለኩም? እንቱም እበ ጀሀትኩም ሕዘው። ወሕናመ እብ ጀሀትና ንሕዘ። ወምን እነ ለረክበ እግለ መለህ ኢለአስል። ኮይስ። ሱብሓን አላህ። ሃ፣ ምን ቤላ? ኢመጽኤናን ቤላ። ላኢላሃ ኢለላህ። ሐቆ ምስል ጃብር ዲብ ዐድ ይሀላ፣ በስ ቀድየት ዐቤት። እናስ እብ ደሐኒ ይሀላ። መንሱር። ይማ፣ ምትገብእ ሌክ አብሽርኪ። እንተ ሐቆ ሰእየት ይሀብኪኒ፣ መን ሰእየት እግል ሀበኒ ቱ? ይባ፣ ሚ ቱ ዘንብዬ? አነ ሚ ወዴኮ? ሕድት በዝሐት። ንዓንቲ እማ ይትሕረቂ። ልበትክ እሊ ሽቁል እግል አርእዮ ቱ። እዘ በስ ትም በሊ። ምን ትብል ህሌኮ? በዲር እብ ቀስበት ህዴኩምኒ። ወአዜ ህዬ ለሆይ ትበልኮ። አነ በስ ዐጭን ውድኡኒ። አማንኪ ትኖሪት ወለቼ። ሐቴ ይሐሴኪ። ለኸጠ ምንዬ ቱ። እዘ ላኪን በክት ሀቢኒ። ኖሼ ዐሰብ እግል ኢግሶ ቱ። እሊ ባጥል እሊ ሐቅኪ ዲብዬ ቱ። አዜ ህዬ ውግየት ምንዳ ብርቱዕ ክህሌኩ። ክላስ አነ ዐጄ ስፍልልት ህሌኩ። እግል ጋንሖም ቱ። በስ። ፈጅር እስቤዘት እናትቃዴኮ እኪ፣ እስብሕ ትገይሱ። አዘ ቤትኪ እተ። ደሓንቱ። ሚ ቱ ልባብ ለትቀርቀፍ ለ? እስከ ትሴት። ሸርካ ክራዕ። ለሸርኩ ልትል ቤት ከላ ወምን ከ ልትበግስ? አነ ምን ወዴኮኩም አነ? እንተ ምን ወዴከ? ዋዌ፣ አው ረእሱ፣ አው ጅናዘቱ ኢትረከበት ምን ገብእ፣ አው ረገበቱ ክምሳለካቱ። አነ ምን ወዴኮ? አብ ረገበቱ ትሳለኒ? አዳለ ውዕየቱ ማን? አቡከ አነ። ሸይጣን ሐው ዝብለከ ሌኮ። ደሓንቱ፣ እግል ንትርኤ ቱ። ወመስኡልየት ናይ አቡዬ ተሐመል በስ። መስኡልየት ተሐመል? አዑዙ ቢላሂ ሚነ ሸይጣን ረጂም። ላ ሐውለ ወላ ቁወተ ኢላ ቢላህ። እድሪስ። መርሐባ። ኣሕዋል? ከመይ? በኪት? ዮም ምን ወስደ ሰናይ ደሓን መጻእካ። አነ አሁን ወለ ብለ ሰጃዐት መጸኮ። አነ ባርካ አሁን መለ ባርካ። ምድር ዐረባ ንትረከብ ዲቡ መስለከ? ደሓን፣ ደሓን፣ ልሳን መካይን ሀላ። خلاص፣ مش مشكلة። ነተስል እከ ደሓን፣ ተለፎን ወራህ ለግለለይ ሞ ዲቡ ነተስል። እኮ አነ የተስል። ላ፣ ላ፣ ደሓን፣ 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 ኖ ሸክ፣ ደሓን፣ مشكلة የለም። ሀሎ፣ ሃጅ። ኮሌከ። ማለይ ከረነ ሌከ ገብእ? ኣይዋ፣ ነፈር ዓለም መለ ምስልከ ግን እድሪ ሐዜነ ስከ በርካ። እንሰር ምስልያ ኣላ። ኸላስ ከምስልከ ገይስ። ንጸበረከ ኸላስ 3 ሰዓት ንጸበረከ ምሽክለት ኣለቡ። ኸላስ ሐው በጻሕከ በዝበጥ ዲብና። ያላ ኸላስ ዳዋ። ሀመል። እነሱ ኸላስ፣ ቤላ። ኣይዋ፣ ግልምጻኩም በስ ቤላ። ዳዕዋትና ለይ ላ፣ ምስሉ ኸይር ቤላ። በል። 3 ሰዓት ቤላ። ዘከ ሻይ ንስተል። እለኒ ሐቶ ሻይ ሻይ ንስተል። ንስተል። 3 ሰዓት ምሕድትኒ። ኣይዋ፣ ሕድት ይኮን። السلام عليكم. مرحبا. مرحبا، مرحبا، مرحبا. انتم سمعوني، ها؟ እግል ምን ሰትረሙኒና? ሕና ወለት ገበይ ብድግም ንስማዕ ለግና። ኣነ ከማን ባረከ ለፊሁ። ኦረዲ ቦሩጅ ለሰቀ ኣቅራቡና ሰኤነን ይኮን። ግና አሁን ይቀደርና ነ ጀማዓት الخير። ግዋረ፣ እቲ እኪት ወሰነት ለይሻረክ። ሚ ተፋይደቱ? ደሓንቱ፣ ልእሉ ተሓመ ልእሉ ተቐርብቱ። ሕና ሄኒ፣ እትሉ ቅሩብ ሀላ እምበካ፣ ሰኤ ሰበት ኢበታክና፣ ትም እምበ ምንኩም። ኸላስ ገለ፣ በዛ ዓዱ ዳልያ መሎ። እንቲ ኣዳምኪ ወሓሎታትከ እስኢ። ዓድ እምየ ወዓድ ኣቡየ እለ ዓድ ለዲቡ ህሌኮታ። ልእሉ እንገይስ ኣለምና፣ ኩሉ ሄኒ ዳለ ህላ። እላቱ፣ ወኖራ ሄ፣ ኣምር ሀለማ። ኣያትሞ፣ ኖራይ ምገባ ትብሎ ኣለኩም፣ ኖራይ ምጀረ ዲቡ። ኖራይ ሐተ ጋቢ ሀላ። አ? ኣዳላይ ሀላ። ወኖራ ሄ ዳለ ሀላ ሚዳል እምብል ህሌ። በስ፣ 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 ይባ ዘፍሀምኮካ። ኖራይ ሐቆ ዳሊ ሀላ። ዲብ የዘወምን። ኖ፣ ሸለ ኮኖ ሸሱሉ። ዳላ። ምገባ ቤልካ ይባ፣ ምገባ ሊ ዘን ሳመይ ሀላ ባቅሊ። ሐተ ጋቢ ሀላ፣ ሐተ ጋቢ ሀላ። በስ ሳመይ ሌላ ዲኮ። ምጃብር፣ ኣስተንተንከ ኖስካቱ፣ ኣዳለ ይትረከበ ገቢ። ኣዳለ ምን ልትረከብ ኣለ፣ በስ ከበሩ ርእሱ ልግባእ ዲኢኮን፣ ኣዳለ ርኩብ ይሀለ። ኣዜበ እሉ ኩሉ ዕንዳቄና እስክ ባርካ፣ እግር ሓዚሁ ሌጣ። እስክ ላቆ ይትረከበ ላተ ኣምር ኣከ ይትብል። ኣነ ክም በዲሩ መጽእ ወገይ ሳምሰልኮ እንዲኮን ኣክል በዴመ ይቤ። ኣማንካ፣ ሕናመ በስክነ ናይካ፣ ብሌት ዓና ስከ። ኣነ ምግም ኣቆበጽ እያ፣ ባላ። በተተ ዲብ ሓዚ ንግበም። በዲር ንኡሽ ምንቱ እግል እትጃባርካ ቀሪእ ነብር ዐለ። የምክን እስኩም እንገይስ እምበ እንዲኢኮን፣ በስ እትጅሁመ ይገይስ ኖሱ እቲ ለመስከቡ ለዐልቱ። ያሬት በዲር ወሰአልኩኒ፣ አነ ለምድር ተሓት ካይደ አልኩም፣ እባይመ ወይሰአልኩም። አነ ግን ረቢ ልጅመዑ በሌጣ። ዘመን ገድም ጋይስ አልናሰ ማጽ ገበስ ገደ ንስተነ ግኒጊስ። አዎ። መንሱራይ፣ ዓብደልዓዚዝ። ከፎ ስመንካ? ተማም፣ ማሻአላህ። ኣኽባር ይባል። ኣልሓምዱሊላህ። መንሱር ሄ፣ ወላሂ ሕና ዘ ከበር እኩድ ይኮን ብመጻናካ። ላኪን እትሊ ሽርም ማይ ኣንበሳ ግናዘት ረከበት ቤሎ። እዛ ዓመ ቸራየት ይነስእላ ሕና፣ እቲ ሸቐላት ወትካ ልማሊ ትትከረብ የና። እዛ ራሕ ክበለና ምስነት ትጊስ ሓዚናካ። ዓብደልዓዚዝ እላ ኣቡየቱ። ኣና ሙተኣክድ ኣቡየቱ። መንሱር፣ የማኑ። እንዴት ኣምሮ ሰትሮ ምን የለኩም? መንሱር፣ የማኑ፣ ደሞ ጀማል። ተብለካ። ኣቡናት ግና ኣቡየቱ። መንሱር፣ የማኑ ተ። ኣቡየቱ። መንሱር፣ ኣቡካ ኣቡናት ማኑ። እዛ ሃለጋት ብዕድ ወትረበሸት ይንትከሬን። ለባብ ሰሓቡ ዘበን እንደ ገይስና ንኣክድ። ሰሓቡ ለባብ። ኣራ ለባብ ከሳ። ልብነ ሰረፍ ገቡየ መርኬ፣ እተ መራት ጸንሐት ግናዘት ናይ ሐተ ወለት ተቤሎ። ክሉ ሕውካ። እባ ኣና ተዕኒ ይበል። ኣዳም ተሓለለ ውነ ተሓለላ። እንዶ ኣዳሎ በይረታ። በዲርመ ንኡሽ እት እንቱ ዳየገ ምን ገብእ ምን ሽፍር ለሀርብ ዐለ። እንተ ምን ወዴካሁ፣ እሲ ሰበት ቴልካ ወሞላት ግልታት ቃርብ ሰበት ሐዜከ ክነ ወዴ። ህዳይ ቅርብ አቡየ መርኬ፣ ቁልብ ጋብእ ግና ሀላ፣ ያሬት ታርፍና ወገብአ። ካዘ ምን ኢደማስላካ? እባ ንሕዜ ወምን ንስአል? እናስ ሀያብ፣ እናስ ጸጋይ። አላ፣ ብለው ስተው ልብል። አዳለ የስተሌብ ልትፈሌ፣ የስተሌብ። አቡየ መርኬ፣ እንቱም ኣብ እትጃህኩም እለ ረከብኩም ሰአሎ። ሕናመ ኣብ እትጃህና ኩሉ መራክዝ ቦሊስ ሕቡራሙ ህሌና። ረቢ ለክራ ለሓለትና። ሓለት ይኮን እለ ጠየቡካ። እናስ ሳብር፣ አልኤማን፣ ውጁህ፣ እለ ገኮይ ልብል፣ አዳላ፣ አላ፣ ዳላ። መለይ፣ መለይ፣ ሐምዴታትከ ልጽናሐከ። አዳለ ምንየ ወለዐለ እምሮ አለቡ። ሕነ ዐገብናሁ እንዲኮን ህቱ ሴመ ይዐገበ። ቃለቱ አምር ሐቆ ዐልከ። እግል ምዲ ዋርጣት ከሬካሁ። እትሊ ታኩሩ ኢልሀለ ኖስ እንታቱ ዘምኒና ያሆ። አብየ መርኬ፣ አበ ሐልፋ ኢንትሃጌ። ላመ ህዳይ እንቱመ ጫቅጦ እቱ ዐልኩም። አዘ ከምሰል ፈሽላ፣ አጸልዕ ትሕት ኢናኪ። አንቱ እንታዲ ኢትሕረቅ፣ ኢትሕረቅ። ሕነ ግድም ጋይሳም ህሌና። ወአዳላመ ህዬ እንሻአለ ረቢ ጃምዑ። ጋይሳም ህሌና ግድም። ሰላም ዐለይኩም። ዐለይኩም ሰላም። መርሐባ ብኩም። ሆሌኩም። ሰላም ሌኩም። አልሐምዱሊላህ። ዓፍየት። ኬርና። ምን አያ ወሰብ? ወላሂ አነ ምን እሊ በለድ ምን ለዐል ማጸ። እሊ እትጃህ ፍሸይ መራረ። ወእንሻአላህ ኼር። ኼር ቱ። ነፈር አብዴነ መሌ ነፈር። ገድም እናስ ሐጪር። እቲ ባዲ ምን እናስ ለክን። ወልእናስ ምጋቢ። ሕያይ ቱ ለባዲ ምንካ። እናስ ሽውየ ለሐንጎሉ ከለል ቡ። በስ ገሌ እብሊ ምርኤክም ገሌ እሊ በለድ አዳም ገድም እንሰአል እሊ በለድ ማጸ። ናስ ቀይሕ ሐጪር ቱ። በስ ህቱ ቱ ሰኒ ህቱ መስል በስ። ወዕምሩ ሄና ክለይ ቤ። ህቱ ላቱ መለይ። ምየል ንእሽ ላኪን ለሓለቱ ዶል ትርኤ ሽውየ ምየል ዐበ ካብ መስል። ወመናጥሊን ለብስ ለናስ እልቱ ትብል ህሌከ። ዐበለ። ዕባይ አስመራት መናጥሊን ለብስ። እሊ ናስ መለይ አነ ኖሼ ኢረኤኮ። ላኪን ለዐዳጋሀ ንዋይ ዲበ በስ እሊ ወስፍ ልእል ትብለኒ ህሌከ ናይ እሊ ናስ አሰርበበው እየ አነ። ዐዳገ ንዋይ። ዐዳገ ንዋይ እተ አሰርበበው። ለዐዳጋለ ንዋይ ባህለ። ዐዳገ ንዋይ እብለ። ከበስ መለይ ዲበ በስ አስከ መርሐነ ሌጠ። ዐዴድ አወል ትዕብ ህሌከ ወምን ረይም ማጣ ህሌከ። ናብረ ንሳእ ወቡን ስተ ቅናጥ ቤት ንጊስ። ያ፣ ሩየ ግባእ። አዳም ንብዱይ ጉጉ መሰኩ። ናብረ ኢንሐዜ፣ ወቡን ኢንሐዜ። በስ አደ ቅናጥ እነ ተደሪበት መርሐነ። ቅናጥ እነ። ገድም ምን ኢደ? እሊ ጎማም እንደ አዛምነ ምኑ፣ ምህሮትና ንስደት በስ እብለኩም። እሊ ኩሉ ብሰበብዬ ቱ። አቡኪ እብ ሰበብኪ ኢኮን ሳብሪን ወለቼ። አዘ እብ ሰበብ ፍላን ወዕልታን እንደ አዛምነ ምና፣ እንቲ ክም በዲርኪ እተ መድረሰትኪ ፈድቢ። ወመንሱር ወሊሄ እለ መናበረት ሐውከ እለ ርኤ። እላ ዲብዬ እበን ምና ይማ። እንሻላ ረቢ ሰዴኒ። ወጀማልማ እት ረእስለ ሽቅሌ ብዕድ ሽቅል ራክብ እግልዬ ህላ። ሕንቃቀ ወደላዕ ገድም ሐቆ አዜ ይህላ። ረቢ ልስማዕ ምንከ። ወጀማል ሄኒ ረቢ ልባርኩ። ጀማል ላቱ ኢክም አቡከ ኖራይ። ያ ረቢ ዕምር ጥዉል ለሀቡ። ይማ፣ ለአቡዬ ኖራይ ስሜቱ ትስሜ እግልና። መዓል ሰኒ እግል ንውዓል። አቡከ ኖራይ ኢወዴናታ ምገብአነ። አቡከ እሊ ኩሉ አሰሩ እት ልትዋሌ ሽፍሩ አጠለቀዩ። ዶል ዶል አትበረዩ። ከዚ ይማ፣ አካን ፍላን ርኤናሁ ኢቤሎ። ሳብሪን ወለቼ፣ እኪት ኢትስረዲ። አቡኪ እሊ ኩሉ አዳም እት ሓዚሁ ፍሩር ሀላ። ወእንሻላ ጠበሽ ልብለና። ሳብሪን፣ ብካይ ኬን ቤሎ። ሐረ ለሳሚያ ግተአምር አለባ። እንሰትር ምና ወንቃሽሽ አሌና። ሳሚ አመረት ምን ገብእ ወለት ኬልምታ። ቅሉብ ግተርኤናቱ። አዜማ ሱፉር ሀላ በህላማ አሌና። አዜ ሕና ኦሮ ካብ ትጅሁ ንፈትሽ ያ ጀማዓ። አነ ዛት ነፈር ኦሮ ተሰነይ ገይስ እግሉ ሱኡል ሌኩ። በስ ሰኒ ወዴካ፣ ሰኒ ወዴካ። አናመ እብሊ ቀልዐ ዐንሰባ ብዝሓም አዳም እግሎም ሱኡል ሌኩ እንሻአላ። አይወ፣ አነ ወአቡዬ ዐንዶም እዘ ምስል እትመጽእ ነፈር ኦሮ አታሰላቱ ከእግል ዐሬካቱ ቤሌኒ እስኩ ዐቅበለም እየ። እቲኮ እሲቼ ምን ደቀምሐረ እስክ ሰንዓፌ ወአናማ ምን ድባርዋ እስክ ዐዲ ኳላ ለሀላ አዳምነ ሱኡላም ህሌነ መራክዝ ፖሊስ እግል አስእሎ ቤለ። ከላስ በቃ። ምን አስመረ ወብሊ እትጃህ ባርካ ወሳሕል ወቀልዕ መሰዋዕ በስ ኢደ ዘምኖ ስገስሉ። ሐረብ የሳልም ላዝም አካን ፖሊስ ሌጠ ሐይነት ገብእ ዲብ መሳግድ ወዲብ ሀድየት ወከምሰልሁማ ዲብ ንግደት ግንሰአል እቡ ብና። አይዋ፣ አይዋ። ከመይ ህይ እንዴ? ከመይ ህይ እንዴ? እባ ግዝናሁ ጀት ንስአል ማዕናሃ፣ ወእንሻአላ ረቢ ሰዴና። አዜ ላኪን ያ ጀማዐት አልኼር፣ ለዐድ ሕጉዝ ሀላ ሽውያ እገን አትፋግሉ። ህግየ ጸበጥናከ፣ አነ ትረሳዕክወ ኢኮን፣ አቡዬ ዐንዶም ለዐድ እት መሕገዝ ልትከሬት እንዴ ቤለ እለ በዲር ሓስብ ዐለ። ባረከለ ፊክ። ገሌታይ ምንዬ ወምኑ ወምነ ጀማዒነ እንደ አከበ፣ ህቱም ለምጸቦት ምስሉ ሀለ። ወለን ሄኒ አቡዬ ሙክታር መዘኤን ለአምሮች ቤተሰብ መጽእ ምስልካ ልጽንሓ ተንማ ኣታና እንተ ዳባ። ባረከላ ፊኩም። ሕዎ ፈታይ ለወዳ ወዲኩም። መንሱር ወደ ቤት ዳላ ሸቁር ረኸብኮ ጉሌኮ። ግራላ መስኡልየት ናይ ዓለ ቤት ዳላ ኖሾ ድርፋዓቱ። ባረከላ ፊከ፣ ባረከላ ፊከ። ኣናማ እሊ ባካልና ሄለው ጀማዓት ኩሎም ደሰልኩም እትፍጉር ምኑ ለመሳለ ምሰለ ምጻካባ። ኢንሻአላህ፣ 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 ኢንሻአላህ። ከላስ ሳብሪን ወለቺ፣ አዜቱ ኢማን ወሰብር ለላ ተሐዜ። ክማ በዲር ትቢ ለዓልኬ፣ ዓድ ኩሉ ግልግል ጸበር ሀላ። በስ እትለ ድራሰት ክፈድቢ። ደሓንቲ ይማ። በዲር ምን ማትዓንቀፍኮ፣ አዘላቱ ሐር የቀብል። እላ ውደይ፣ መስኡልየት ዓባይ አዘ መጻተና። ወመንሱር ወልየማ፣ እናስ ግባእ ይባይ አቡካ ምስል። አነ በዲር ንእሽ፣ ሕንቃቄ ወመታሊት ባድያን ወደውኒታ። ግራዘ ክማ እንቲ ትስኢኒ ተግልግባእቱ። አቡየ ወእሜ ግልምስለ ናወ ህሌኮ። እንቲ በስ ከቢማ። ሳብሪን ወለቼ፣ ለመልህያቼ ለሓልፌ ንግል እክተመና እንቲ ትብለ ዓልኪ። ጊስ ከእንደ ከተብክ ምጽ። ይማ፣ አብየ ኖራይ ለውሃ ዓጀለቱ ግሎሳቱ። አታላታይ እምበልሰቱ። ኖሸ እንደዛ ቤኮ ግላቡት። ዓጀለት ትቦ። ዓጀለት ረስዕዎ። ዓጀለት ምትዓበት እዩ። ምናት ዓበህ ኖሪ ትሕትኩም ሃድያም ህለዋ። አታላቱ አማንኪቱ። ላኪን ዶላ ግላር ኤ አቅብቡ ተትፋቅደን ንገባት። አዘ ምስል አቡካ ኖራይ መናዌ እናሓደካ የመጻግምና ንግባ ይባይ። ደሓንቲ ይማ። ሳብሪን ሕቸብ ድራሰታ ግትረይ ሓኪቱ። ዋናማ ስድራሰት ምን ማል ሓልፈኒ ኣብ ሽቕል ክልረይ ሓኪቱ። ኣብ ሽርኪ። ድራሰት ዕምር ይትፈንቴ። ኖስከ ሐቴ ዮመ ተትዓርብ። ወሐሬማ ድራሰት እምበል እግል ሽቕል ለሐዝዋ። ሓንቲ በስ እንትስ ከቢት ይሻቐል። ኣሎ ጀማል። ሃምጻእ። ለዓጀለት ነጸበጥኩ ሃምጻእ። ከላስ ኮይስ። ኮይስ። ማ ዓጀለት ኣላ? ንዓጀለት ናይ ሳብሪን ብለወስ ኣለ ብለሎ? ላ፣ ላ፣ እንታይ ይኮን? ለሰለስ እግሪ ዓጀለት። እንደ ጸበጥካ ሃታ ድካን ምጻኒ ልብለንላ። ከላስ ይማና ጊስኮ። ኣባይ ከለ ጊስ ይባይ። ኮይስ። መርሓባ፣ መርሓባ። ረቢ ልሕፈዘካ። ይማ፣ ኣና መግሊ ጊስ ስክ ሕፈዘ። መርሓባ ይማ፣ ረቢ ልሕፈዘኩም። ልብየ ፋጥን ወሓሪ፣ ዋዳም ሴማ ኢዳሊ። ልብየ ፋጥን ወሓሪ፣ ዓሜ ካሊ። ኣና ግልየ ምካሪ፣ እምበል ሞላት ለጫሪ። ሓያት ድንያ፣ ሕበር ትሓይስ፣ ረደት ሓዘዎ ርድዎ። ቲላ ናይ ፈራ፣ ኤረረይ፣ ለሓፈተዎ ኣማ። እለ ኣፍካር ባሊ፣ ጻንሕ ምንባሪ፣ ሓቲ ሆይ በሌኮ ዓሜ ካሊ፣ ኣነ ግን የምካሪ፣ ኣና። ሞላል ሓባል ዓንከቦት፣ ይባልሑ እብ እዴ፣ ሻሙነ ደሚርቱ፣ ዲብ ኣስራር እብ ልሰቴ፣ ውሒዝ ሓቴ ገበዩ፣ ምዶል ደራግ ልትዓዴ፣ ሻሜ እምር ስለሉ፣ ምን መርበዩ ይበዴ። ኣና ምን እገሜ ምድሆየ፣ ወምን እገሜ ልቦየ፣ ኣና ምን ማሐሬ፣ ወምን እትሐሬ፣ ዲባናየ ምራድ፣ መንትለቴ ገሬ፣ ፍቱያም መሸፈት ተስዮም፣ ኡጉያም ጋድም ይከፍዮም፣ ኣገይ መቕረሕ ተልዮም።